መድረሰት ሴድየት ነርስ ግንዳዕ ሰነት ድራሰቶም 51 አዋልድ ለልትረከቦ እቶም 97 ደረሳይ እት ዮም 31 ማርስ እብ ሸሃደት አድሐረት። ተዓደት ለመድሐራት ምዲር መድረሰት አሰይድ ሚካኤል ጀህራይ እተ አስማየ ከሊመት፣ ለአድሐረው ለበዝሐው ምኖም ምን መድረሰት ዋርሳይ ይከአሎ ለተርፈው ህዬ ምን ምዴርያት አቅሊም ቅብለት በሐር ቀያሕ ለትፈናተየ መአሰሳት ወቅዋት ድፋዕ ለመጸው ክምሰልቶም እሸሬሕ፣ ለእብ ነዘር ለረክበው ደርስ እት እስበዳልያት ከረን ወግንዳዕ እብ ፍዕል ክም ለአተላልዉ ህዬ ሸርሐም። መቅርሓይ መድረሰት ሴድየት ነርስ ሲስተር ቅዱሳን አብርሃ እብ ተረታም፣ መአሰሰት ዓፍየት ለጠልባሀ መቅደረት አዳም እግል ትትመም ወእት ኩሉ አርካናት ወጠን ክድመት ዓፍየት እግል ትትመደድ እግል ሸባባት በክት ተዕሊም ወሽቅል እግል ልትከለቅ እት አስመራ፣ ግንዳዕ፣ ባረንቱ ወመንደፈራ ለትከሰተየ መዳርስ አስክ እላ 1459 አዋልድ አንሳት ለልትረከቦ እቶም፣ 2360 ሰብ መቅደረት ክም አድሐረት መሐበረት። እት ውዛረት ዓፍየት ምዲር ዓም ቅስም ዓፍየት አሰይድ ብርሃነ ገብረትንሳኤ ህዬ፣ ሕኩመት እት ኩሉ አርካናት ወጠን እባ በኔቱ ወትበኒ ለህሌት መራክዝ ዓፍየት ቅያስ ሞት እማት ወአጀኒት ክምሰሌሁመ ለልዐደ አምራድ ክም ነቅሰ ሸርሐት። ወኪላት ለደሐረው እብ ተረተ እበ ራክባሙ ደርስ ሸዕቦም እግል ልክደሞ ዱልያም ክምሰልቶም እት ተአክድ፣ እግል ዝያድ ተዕሊም በክት እግል ልትከሰት እግሎም ትወሴት። ፋጥነ መሕሙድ ወእብራሂም ዑስማን፣ ሕኩመት እግል ድዋር ረዪም አውለውየት እንዴ ሀበት ትወዲ ለህሌት ጅህድ እት ሸዕባ ለባቱ ረሐመት ለተሬ ክምሰልቶም ሐበረው።